ܫܠܡܐ ܥܠܝܟܘܢ ܦܪ̈ܓܘܢܐ ܪ̈ܚܝܡܐ، ܟܠܢܘ ܗܪܟܐ ܒܩܪܝܬܘ ܟܬܒܐ ܙܒܢܘ ܣܘܪܝܝܐ ܓܠܒܐ ܐܝܒܐ. ܐܕܝܘܡܐ ܚܩܬܢ ܦܪܨܘܦܘ ܠܝܬܘ ܐܝܒܐ ܘܒܝܬܘܣܐ ܠܐ ܡܚܬܚܬܐ. ܟܠܢܘ ܐܝ ܩܪܝܬܬܐ ܐܫܡܐ ܐܝ ܟܦܪܒܐ، ܟܠܐ ܩܪܘܬܘ ܐܝ ܓܝܪܢ ܬܪܘܝܐ ܕܡܪܝ ܓܒܪܝܐܝܠ، ܟܠܐ ܩܪܬܡܝܢܣܬܐ ܗܪܟܐ، ܘܗܪܟܣܬܐ ܟܠܐ ܐܥܡܢ ܐܘ ܙܟܝ، ܙܟܝ ܟܠܝܟ، ܗܝܘ ܫܘܪܫܝܬܣ ܡܙܝܙܟܝܘ، ܘܐܘ ܚܪܢܘ ܐܫܡܐ ܥܠܝܘ، ܥܠܝ ܐܘ ܡܘܚܬܪ ܕܐܝ ܟܦܪܒܐ. ܒܩܡܝܬܘ ܫܠܡܐ ܥܠܝܟܘܢ. ܐܢܐ ܩܐ ܐܘ ܙܟܝ ܟܡ ܬܪܓܡ ܒܘ ܟܘܪܕܝ، ܐܘܢܐ ܒܘ ܣܘܪܝܝܘ. ܒܩܡܝܬܘ ܙܟܝ ܟܕܡܬܠܗ ܫܠܡܐ ܥܠܘܟ، ܐܝ ܨܝܦܬܐ ܕܡܙܝܙܚܝܘ، ܘܟܠ ܢܘܫܐ ܟܡ ܦܪܓܠܐ، ܗܕ ܡܟܝ ܕܒܠܒܘܟ ܕܡܬ ܠܐ ܣܘܪܝܝܐ. ܡܥܠܝ ܩܘܠܘܟ. ܝܥܢܝ ܐܙ ܒܝܓܐ. ܐܢܐ ܒܝܓܐ. ܗܘܢ ܣܪ ܟܐܒܐ ܡܐ ܗܬܢ، ܗܘܢ ܘ ܓܝܪ̈ܢܐ ܡܐ، ܡܠܐ ܡܪܚܐ، ܟܘܪܟܐ ܢܒܝ ܥܙܝܙ، ܟܘܪܟܐ ܐܚܘ، ܘܙܟܝ، ܘܢܒܝ ܒܪܙܝ ܟܡܘ؟ ܓܒܪܘ. ܓܒܪܘ، ܗܘܠܢܕܐ، ܘܚܬܐ ܗܘܢ ܗܬܢܐ ܒܕܪܐ ܣܪ ܟܐܒܐ ܘܣܪ ܣܪܐ ܗܘܢ ܗܬܢ. ܘܐܙ ܟܘܪܐ ܐܣܡܥܝܠ، ܐܣܡܥܝܠ ܟܘܪܐ ܥܬܘܝܐ، ܐܡ ܘܡܠܐ ܡܪܚܐ ܐܡ ܓܝܪ̈ܢܐ ܗܒܘ. ܗܝ ܒܒܐ ܡܐ ܘܟܠܟܐ ܡܐ ܚܬܐ ܗܢܐ. ܚܢܝܐ ܟܫܐ ܕܒܘ، ܐܘ ܓܝ ܚܢܝܐ ܚܘ ܕܒܘ. ܢܒܝ ܕܝܐ ܫܡܘܢܝ ܒܘ، ܕܘܪ ܫܘܠܐ ܓܘܢܗ، ܘܟܐ ܕܝܐ ܡܠ ܡܕ ܡܝܙܢ، ܘܘܠܘ ܩܝܡܬ ܕܐܡܐ ܘܡܐ ܓܝ ܩܝܡܬ ܕܐܘܐ، ܐܡ ܓܝܪܢܬܝܐ ܡܐ ܓܠܟܝ ܚܘܫ ܒܘ. ܡܟܘܡܪ. ܒܐܘܪ ܟܫ ܚܘܕܐ ܙܕܐ ܓܐ ܗܪ ܟܣ ܟܝ ܣܪ ܡܣܒܐ ܚܘ، ܘܟܝ ܕܝܬܟܐ ܐܡ ܘܡܠܐ ܡܪܚܐ ܘܟܐ ܒܪܐ ܒܘ. ܝܥܢܝ ܦܪܩܐ ܐܚܢܐ ܢܒܘ. ܒܥܝܠܐ ܒܡܪܚܐ، ܚܢܐ ܚܘܢܘܢܝ ܘܝܢܐ. ܡܝܕܐ ܬܥܕܝ ܐܚܢܐ ܗܘܢ ܠܘܣܐ ܡܢܐ ܠܚܕܘܕܝ. ܘܗܪܟܐ، ܝܥܢܝ ܒܣܝܡܘ ܕܟܘܬܢ، ܟܘܬܢ ܠܐ ܒܘ ܬܬܐ، ܐܚܢܐ ܟܘ ܡܨܦܘܚܝܢܐ. ܐܡ ܓܝ ܓܘܐ ܡܡܢܘܢ ܒܘܢ، ܐܘ ܓܝ ܡܡܢܘܢ. ܐܝܪܘ ܓܝ ܐܡ ܡܡܢܘܢ ܓܘܐ. ܘܟܐ ܝܟܝ ܓܘܢܕܝܐ ܟܦܪܒܐ ܦܠܗܝܡܐ، ܐܝܓܘ ܒܝ ܓܘܢܕܐ ܚܘܐ، ܡܐ ܚܢܝܐ ܘܐ ܣܪ ܘܐ ܬܦܘ ܟܪܢܐ، ܡܐ ܡܠܟܐ ܘܐ ܣܪ ܘܐ ܬܦܘ ܟܪܝܐ، ܚܩܐ ܒܘܣܬܩ ܥܪܕܐ ܘܐ ܒܝ ܬܦܘ ܢܝܢܐ. ܟܣܝ ܓܘ ܬܫܩܠܐ ܠܘ ܒܟܐ ܢܝܢܐ، ܟܣܝ ܓܘ ܒܝ ܐܡ ܩܒܘܠ ܢܟܢ ܢܟܪܢ. ܚܬܐ ܐܡ ܣܐܓܢ ܐܡ ܒܝ ܓܘܢܕܝܢܐ، ܣܘܪܝܢܝܐ ܡܐ ܐܝ ܟܝܓܢ ܒܠܕܐ ܕܘܪ ܐܘܪܘܦܐ، ܣܘܝܕ ܒܝ، ܐܠܡܢܝܐ ܒܝ، ܒܠܟܝܟܐ ܒܝ، ܗܘܠܢܕܐ ܒܝ، ܒܝܢܐ ܓܘܢܕܐ ܚܘܐ، ܣܪ ܟܐܒܐ، ܣܪ ܣܪܐ، ܐܡ ܡܡܢܘܢ ܕܒܢ، ܐܡ ܕܚܘܙܢ ܘܐ ܒܝ ܓܘܢܕܐ ܚܘܐ ܐܒܐ ܒܟܢ. ܦܠܗܝ ܒܘܠܓܐ ܡܐ ܡܕܝܕܐ ܗܡܘܐ ܓܘܢܕܐ ܚܘܐ ܐܒܐ ܟܝܫ ܐܝ ܡܐ ܦܝܒܐ. ܟܡܐ ܘܢ ܢܐܝܢ، ܘܪܢ ܘܓܝ ܘܪܢ ܗܡܐ ܟܐܪ ܚܢܝܐ ܚܘ ܟܝܟܢ ܗܘܝܢܐ ܓܘܢ ܗܬܢ ܕܘܐ ܕܪܘܢܢ. ܡܐ ܒܪ ܟܐ ܢܐܝܢ، ܝܥܢܝ ܘܓܝ ܡܬܪܨܢ، ܘܓܝ ܢܗܝܢ، ܘܓܝ ܚܘܟܘܡܬ ܕܝܢܟܐ ܟܣܝ، الحمد لله ܚܘܟܘܡܬ ܡܐ ܐܝܪܘ ܩܢܓܐ، ܗܪ ܟܣܝ ܪܐ ܩܢܓܐ. ܘܠܐ ܓܘ ܩܝܡܬ ܕܝ ܣܘܪܝܢܝܐ ܢܕܐ ܡܐ ܡܣܠܡܢܐ. ܕܝ ܐܝܙܝܕܝܐ، ܕܝ ܗܪ ܟܣܝ ܡܐ ܓܘܢܕܝܐ ܡܐ ܘܢ ܢܐܝܢ، ܣܒܒ ܓܘ ܘܢ ܢܐܝܢ، ܐܡ ܢܙܢ ܟܡܐ ܠܐ ܘܝ. ܗܝܕܝ، ܗܝܕܝ ܘܝ. ܬܘܠܝ، ܡܟܘܡܪ. ܒܝܓܐ ܒܪܙܝ ܓܒܪܘ. ܓܘܢܕܝܐ ܡܐ ܠܗܘܠܢܕܐ ܗܢܐ، ܠܐܠܡܢܝܐ ܗܢܐ، ܠܒܠܟܝܟܐ ܗܢܐ، ܠܣܘܝܕ ܗܢܐ، ܠܐܣܘܝܕ ܗܢܐ، ܠܐܘܣܬܪܠܝܐ ܗܢܐ، ܠܘܣܝܪܐ ܗܢܐ، ܗܝ ܗܢܐ. ܐܡ ܓܠܟܝ ܕܚܘܙܢ ܓܘ ܓܘܢܕܝܐ ܡܐ ܓܝ ܘܟܐ ܒܘܠܓܐ ܡܐ، ܕܘܪܐ ܡܐ، ܡܕܝܕܐ ܦܠܗܝ ܓܘܢܕܝܐ ܣܘܪܝܢܝܐ ܡܐ ܒܝܢ ܘܓܘܢܕܐ ܚܘܐ ܐܒܐ ܒܟܢ، ܘܐܡ ܐܘ ܘܟܐ ܙܡܢܐ ܒܪܐ، ܐܡ ܘܕܝ ܒܒܐ ܘܐ ܘܚܬܐ ܐܡ ܓܡ ܗܒ ܕܪܘܢܫܬܢ، ܘܡܐ ܣܚܒܬ ܟܢ، ܘܐܡ ܕܪܘܢܫܬܢ، ܗܝ ܓܒܬܐ ܟܦܪܒܐ، ܫܚܠܟܐ ܪܐ ܚܣܪܬ ܘܡܐ ܘܐ، ܗܝ ܓܒܬܐ ܟܦܪܒܐ ܐܢܓܝ ܚܘܫ ܒܘ. ܒܝܓܐ ܐܡ ܕܚܘܙܢ ܓܘ ܒܝܢ، ܐܢ ܘܬܐ ܓܘ ܢܝܢ ܡܐ ܟܐ ܒܟܢ، ܬܣܘܓܐ ܡܐ ܢܝܢܐ. ܟܘܡܪ، ܟܘܡܪ ܘܡܠܬܐ. ܘܚܟܐ ܓܘܢܕܝܐ ܡܐ ܓܘ ܘܐ ܕܘܠܬܐ ܐܓܢܒܝܐ ܗܡܘܐ ܐܡ ܣܠܒܐ ܠܘܐ ܕܟܢ، ܘܐܡ ܚܝܪ ܘܚܘܫܝܐ ܘܐ ܕܚܘܙܢ، ܚܘܕܐ ܡܐ ܘܐ ܬܒܕܐ ܓܘ ܐܝܫܐ ܕܘܢܝܐ ܡܚܦܙܐ ܟܐ ܒܣܬܪܢ ܒܬܘܢܐ ܐܢܣܢܐ، ܒܬܘܢܐ ܐܢܣܢܐ ܕܘܢܝܐ ܚܘܕܐ ܒܐܝܫܐ ܓܢܐ ܡܐ ܬܒܕܐ ܪܟܐ، ܒܚܘܫܝ ܒܣܠܡܬ، ܚܟܐ ܓܘܢܕܝܐ ܡܐ ܓܝ ܓܘ ܟܪܒܐ، ܓܗܐ ܘܐ ܓܘܪܐ ܪܝܒܐ ܟܪܝܐ، ܘܒܪܐ ܒܝܢ ܟܪܡ ܟܢ ܐܡ ܓܘܢܕܝܐ ܗܒܢ، ܡܐ ܘܒܒܐ ܘܐ، ܒܒܐ ܡܐ ܘܒܒܐ ܘܐ، ܘܟܠܟܐ ܡܐ ܘܟܠܟܐ ܘܐ، ܐܡ ܓܝܪܢܐ ܗܒܘ ܪܙܐ ܒܘܢ، ܐܡ ܐܝ ܥܪܕܐ ܒܘܢ، ܐܡ ܐܝ ܚܢܝܐ ܒܘܢ، ܐܡ ܗܡܐ، ܐܡ ܢܩܒܐ ܡܐ ܕܐ ܓܠܟܝ ܚܘܫܝ ܗܒܘ. ܥܠܝ، ܒܝ ܓܒܪܘ، ܗܝ ܟܘܡܪ. ܟܪܝܘ ܚܠܝܘ. ܟܘܡܪ ܘܬܦܬܐ. ܟܠ ܡܕܝ ܣܡܠܢ، ܐܒܘܬܣܝ ܐܬܦܬ ܗܝܘܝܠܢ، ܠܢ ܕܟܕܢܐ ܗܪܟܐ ܥܙܐ ܣܘܪܝܘܐ، ܘܐܚܢܐ ܘܗܢܟ ܓܠܒܐ ܟܘܬܝܢܐ ܠܚܕܘܕܐ، ܓܠܒܐ ܟܘܪܚܡܝܢܐ ܕܐܘܬܢ ܡܥܡܪܝ ܐܦ ܒܘܬܬܐ، ܘܕܐܘܬܢ ܒܝܢܘܬܢ، ܓܠܒܐ ܟܡܨܦܘܚܝܢܐ. ܐܡܠܐ ܬܘܕܝ ܣܓܝ، ܗܘܟܐ ܕܟܘܡܚܘܐ علاقة ܥܡ ܣܘܪܝܘܐ، ܘܒܘܫ ܟܠܢܣܬܐ. ܒܪܙܝ ܓܒܪܘ. ܒܪܝ ܢܗܐ ܡ ܓܘܬ، ܡ ܓܘ ܘܢ ܘܟܘܪܟܐ، ܡܐ ܒܝܫܢ ܢܒܝܐ ܥܙܝܙܬܐ، ܬܘܪܢܝ ܘܝܐ، ܘܘܢ ܓܝ ܡܝܙܝܙܟܐ ܘܢ ܗܬܢ، ܐܡ ܘܡܝܙܝܙܟܐ ܓܝ ܡܘܟܐ ܓܘܢܕܟܝܢܐ. ܢܝܒܐ ܓܘܢܕܝܐ ܡܐ ܦܣܡܡܐ ܡܠ ܡܝܙܝܙܟܝܢܐ. ܡܠܐ ܪܘܡܝܟܐ، ܡܠܐ ܗܡܫ ܦܣܡܡܐ ܡܢ ܙܒܝ ܓܘܢܕܝ ܟܘܢܐ. ܗܝܪܐ ܐܡ ܣܠܒܐ ܓܘܢܕܝܐ ܘܐ ܓܝ ܕܟܢ ܓܡ ܓܘܢܕܝܐ ܡܐ، ܘܓܘܢܕܝܐ ܡܐ ܓܝ ܐܝܠ ܗܘܠܢܕܐ، ܐܝܠ ܐܠܡܢܝܐ، ܐܝܠ ܣܘܝܕܐ، ܐܝܓܘ ܠܐܘܣܬܪܠܝܐ، ܐܢܐ ܐܡ ܣܠܒܐ ܠܚܡܘܐ ܕܟܢ. ܘܐܝܓܘ ܒܒܝܢܢ، ܐܝܓܘ ܢܗܪܢܐ ܓܡ ܗܒ، ܐܝܓܘ ܠܒܢܛܝܡܐ ܠܬܠܦܘܢܐ ܓܝ ܡܝܙܢܐ، ܐܡ ܣܠܒܐ ܠܘܐ ܕܟܢ، ܐܡ ܚܝܪ ܘܚܘܫܝܐ ܘܐܫ ܚܘܕܝ ܕܚܘܙܢ، ܚܘܕܝ ܡܘܐ ܬܒܕܐ ܓܪܟܐ ܕܝܓܒܪܝ ܐܝܫܐ ܦܝܣ ܓܘ ܟܬܝܢܐ ܒܕܘܢܝܐ، ܚܘܕܝ ܡܐ ܒܣܬܪܢܐ محافظة ܒܟܐ، ܘܪܒܐ ܝܐ ܚܝܪܐ ܒܝ ܘܣܪ ܟܥܒܐ ܡܐ ܗܬܢ، أهلا وسهلا، ܓܠܟܝ ممنون ܒܘ ܟܝܦܐ ܡܐ ܗܬ ܘܓܘ ܓܘܢܐ، ܟܠܟܐ ܘܝ ܘܥܙܝܙ ܘܚܢܘ ܘܗܬܢܐ ܒܕܪܐ ܘܥܝܣܐ ܒܪܝܐ ܘܐܝ ܡܙܢܐ ܐܝ ܚܢܘ. ܚܡ ܗܬܢܐ ܒܕܪܐ ܘܠܘ ܟܝܦܐ ܡܐ ܗܬ. ܚܘܕܝ ܟܘܪܝܬܐ ܒܝܠܝ، ܣܪ ܟܥܒܐ ܡܐ ܗܬܢ، ܓܠܟܝ ممنون ܒܘ. ܬܘܕܝ، ܬܘܕܝ ܓܠܒܐ. ܟܘܪܝܬܐ ܒܝܠܝ، ܦܝܫܬܐ ܓܘܬܐ ܓܘܬ ܚܡܘ ܕܘܓܪܘܝܐ. ܝܥܢܝ ܐܡ ܒܝܬ ܚܘܙܢ. ܓܠܟܝ ܐܡ ممنون ܫܬܐ ܘܙܒܝܬܐ. ܡܟܘܡܪ، ܐܒܘ ܬܪܓܐ ܥܘܕܘ ܥܒܪܝܢ ܐܡܪ. ܬܘܕܝ ܓܠܒܐ. ܚܘܕܝ ܟܘܪܝܬܐ ܒܝܠܝ ܐܡ ܗܪ ܒܢܝ ܓܝ. ܟܝ احتياجية ܘܐ ܓܝ ܓܘ ܒܟܡ ܢܪܚܐ ܡܕܐ ܓܘ ܫܡܐ ܒܝ ܡܝ ܟܢ ܓܘܪܐ. ܐܡ ܢܒܐ ܡܢܟܢ. ܣܪ ܟܥܒܐ. ܬܘܕܝ ܓܠܒܐ. ܐܢܐ ܩܐ ܐܚܢܐ ܣܬܐ ܟܠܢܘ ܗܪܟܐ ܩܡܝ ܕܪܓܐ ܕܘ ܩܕܝܫܘ ܕܡܪ ܣܬܝܦܢܘܣ ܟܬܝܘ ܒܟܦܪܒܐ. ܒܪܝ ܣܬܐ ܓܠܒܐ ܫܟܣܐ ܕܗܘܐ ܐܫܠܘܡܬܐ. ܟܘܫܒܥܝܢܐ ܢܩܘܬܐ ܠܡܢܗ ܠܘ ܚܪ ܕܘܪ قصور، ܚܕ ܐܝܣܚܩ ܝܥܩܘܒ، ܘܙܡܘܪܝܕܢ ܐܘܪܚܝܡܘ، ܚܕ ܚܒܝܒ ܓܢ، ܚܕ ܐܝ ܫܡܘܢܝ ܐܝ ܟܠܘ ܕܟܦܪܒܝ ܒܪܬܘ ܕܥܡܝ، ܘܚܡ ܝܩܪܘ ܚܒܝܒܘ ܥܠܝܒܢ ܘܦܝܠܝܦܘܣ، ܒܫܝܢܘ ܒܫܠܘܡܘ ܐܚܘܢܘ ܡܝܩܪܘ. ܐܝ ܗܘܟܐ ܒܘܫ ܟܠܢܘ ܘܥܙܝܙ ܐܘܝܪ، ܐܢܐ ܩܐ ܗܪܟܐ، ܐܝܢܐ ܩܐ ܛܘܥܝܢܐ ܐܫܠܘܡܐ ܠܘ ܚܪ ܕܘܪ قصور. ܐܢܐ ܩܐ ܗܘܟܐ ܣܬܐ ܟܠܢܐ ܡܝܢܐ ܟܥܒܪܝܢܐ ܠܘ ܩܕܝܫܘ ܕܡܪ ܣܬܝܦܢܘܣ. ܥܘܕܘ ܒܘܫ ܫܘܛܘ ܣܬܐ ܥܒܝܪܝܢܐ. ܥܒܝܪܝ ܘܝܢܐ ܠܗ. ܠܘܓܠ ܠܘ ܟܘܓܘܪܫ ܐܘ إنترنت ܐܘ ܟܝܬ ܐܝ شبكة. ܐܢܐ ܩܐ ܥܠܘܟܐ ܓܠܘܙܡ ܦܝܫܝܢܐ ܠܪܘܠ. ܘܗܝܐ ܐܝ ܩܕܝܫܢܐ ܕܡܪ ܣܬܝܦܢܘܣ حقيقة، ܝܥܢܝ، ܕܝܪܘ ܝܐ ܥܝܬܘ ܠܘ ܟܘܕܥܢܘ، ܐܡܐ ܟܘܡܬܝܩܢܘ، ܝܥܢܝ، ܚܬܘ، ܝܥܢܝ، ܡܚܬܚܬܠܗ، ܘܓܠܒܐ ܫܦܝܪܬܘ ܝܘ حقيقة. ܐܝ، ܐܢܐ ܩܐ ܗܪܟܐ ܓܣܩܝܢܐ ܥܠܘܟܬܘܪ منظرة ܓܠܒܐ ܒܣܡܬܘ ܝܘ ܗܪܟܐ. ܒܘܫ ܫܘܛܘ ܝܐ ܣܝܩܝ ܘܝܢܐ. ܬܡܘܣܟ ܟܘܚܙܝܬܘ ܟܦܠܟ. ܬܘܕܝ ܣܓܝ ܪܘܒܝܠ ܡܝܩܪܘ. ܪܘܒܝܠ ܐܘܢܟܬܘܟ ܝܣܬܐ ܐܘ ܚܬܢܝܕܢ ܝܘ ܕܡܙܝܙܟܝܐ، ܗܝܐ ܐܘ ܫܪܫܝܕܐ ܡܐܪܟܚ ܝܘ. ܒܫܝܢܘ ܒܫܠܘܡܘ. ܐܢܐ ܩܐ ܡܝܟܠ، ܐܝܠܘܟ ܕܘܡܢܘ ܡܕܐ. ܐܝ ܫܡܫܘ ܟܘܡܚܝܘ ܓܡܘܠܬ. ܡܐ ܐܚܢܐ ܨܗܝܐ ܕܝ ܫܡܫܘ ܢܐ ܕܟܒܥ ܬܘܠܐ ܕܪܘܚ ܡܝ ܫܡܫܘ. ܟܘ ܝܘܟܐ. ܐܝ، ܐܢܐ ܩܐ ܗܕܣܬܐ ܐܘ ܫܪܫܝܕܘܟ ܡܝ ܟܦܪܒܐ ܝܘ. ܥܘܕܘ ܐܘܠ ܢܩܐ ܟܘܬܐ ܕܠܪܟܐ، ܥܠܝܡܘ ܗܕ ܒܘ ܥܘܡܪܘ، ܥܘܡܪܘܟ ܡܩܐ ܝܘ؟ ܗܐ؟ 36. ܐܝ، ܐܘܠ ܢܩܐ ܥܘܕܘ ܟܘܬܐ ܕܠܪܟܐ ܠܘ. ܐܪܩ ܫܝܕܘܟ ܕܘ ܛܘܪܘ، ܐܘ ܟܝܬ ܛܘܪ ܥܒܕܝܢ، ܐܝ ܟܦܪܒܐ، ܠܐ ܩܪܝܘܬܐ، ܠܐ ܕܝܪܐ ܕܙܢܘ، ܡܢ ܗܘܟܐ ܕܡܝܢܐ ܕܚܬܘ ܐܬܐ ܠܪܟܐ، ܗܕ ܐܘ ܡܕܐ ܕܦܟܘܕܢܘܟ، ܘܐܒܪܘ ܕܝܡ ܚܠܬ ܝܕܝ ܗܕ، ܟܘ ܢܩܐ ܟܘܙܘܟ ܠܐ ܒܚܪܐ. ܐܢܐ ܩܐ ܐܘܪܝܢ ܝܕܘܟ ܡܫܚܠܦ ܕܘܬܐ ܠܪܟܐ. ܐܝ، ܐܝ، ܐܝ. ܗܪܟܐ ܓܠܒܐ ܒܣܝܡܘ، ܒܚܪܣܬܢ ܠܝܬ ܗܪܟܐ، ܐܡܐ ܓܠܒܐ ܒܣܝܡܘ، ܚܟܡܘ ܠܝܬ ܗܪܟܐ، ܐܝܪܐ ܚܝܕܐ، ܟܘܬܐ، ܘܚܘܕܐ ܘܩܪܘ، ܛܘܪ ܥܒܕܝܢ، ܗܪܟܐ ܡܝܩܡ ܐܪܐ ܒܝܕܢ ܥܝܫܝ ܘܐ ܗܪܟܐ، ܘܚܙܝ ܚܝܬܝ ܗܪܟܐ، ܘܗܝܟ ܠܘ ܡܢ ܕܡܠܝ ܕܘܣܝܢܘ ܠܗܪܟܐ. ܝܥܢܝ ܢܩܐ ܗܝܕܘܟ ܕܘܬܬ. ܐܝ، ܡܘ ܒܡܘ. ܗܪܟܐ ܐܘ ܩܕܝܫܝܕܢ ܡܪ ܣܬܝܦܢܘܣ ܝܘ، ܥܘܕ ܟܡܝܪܐ. ܐܢܝ ܣܬܐ ܐܒܝܬ ܚܒܘܪܝܢܝ، ܐܝ ܕܝܪܘ. ܓܣܩܝܢܐ. ܡܝܟܠ، ܐܢܐ ܩܐ ܟܡܥܓܙܢܘܟ ܒܫܘܘܠܘ. ܡܓܒܘܪ ܗܪܟܐ ܚܘܪ ܟܗܠܟ ܣܘ ܩܕܝܫܘ ܟܘܕܥܕ، ܟܠܘܙܡ ܕܐܘܫܪܘܠܘ. ܐܝܟܘ ܒܣܡ ܝܘ، ܗܪܟܐ ܡܙܝܙܚ، ܐܝ ܟܦܪ ܒܝ ܡܙܝܙܚ، ܗܕ ܟܦܪ ܒܝ، ܗܕ. ܡܡܢ ܟܘ ܡܪܘ ܩܛܝܪܐ ܕܝ ܚܡܘܨܘ ܓܒܪܘ. ܐܗܐ، ܐܢܐ ܩܐ ܟܟܠܘܟ ܠܒܝ ܚܦܟܐ. ܝܥܢܝ، ܡܠܐ ܒܘܟ ܗܘܐ، ܐܘ ܡܕܐ ܕܡܠܘܟ. ܓܠܒܐ ܫܦܝܪܘ. ܠܘ، ܠܘ، حقيقة، ܐܕܘܟ ܕܝ منظرات ܐܘ ܟܝܬ ܒܘ ܐܠܡܢܝ، dieses Ausblick. ܝܥܢܝ، dieses Ausblick ܐܘ ܡܕܢܘ ܠܬܠܢ، ܠܬܠܢ، ܒܡܙܝܙܚ ܫܪܘܠܐ ܝܘ. ܒܫܪܘܠܘ. ܩܕܝܫܬܐ ܒܣܝܡܘ ܝܘ، حقيقة ܒܣܝܡܘ ܝܘ ܓܠܒܐ، ܓܘܐ ܣܝ، ܥܠ ܩܪܐ ܕܠܠܥܕ ܣܝ، ܓܠܒܐ ܪܘܝܚܘ ܒܣܝܡܘ ܝܘ. ܣܩܝܢܐ ܠܠܥܠ. ܗܝܐ ܓܘܪܫܝ ܘܝܢܐ ܒܓܘܐ ܕܝ ܩܪܝܬܘ ܘܣܬܐ، ܥܡ ܚܒܘܠ، ܠܘ ܟܘܡܠܘܟ ܐܘ ܡܕܐ ܕܟܒܥܝܢܐ ܣܝܡܝܢܐ، ܩܝ شبكة ܠܐ ܓܘܪܫ، ܐܕܘ ܥܠ ܟܬܢܐ ܥܠܘܝܐ، ܥܠܘܝܐ، ܟܝܬ internet ܗܪܟܐ، ܓܘܐ ܕܝ ܩܪܝܬܘ ضعيف ܝܘ. ܚܘܪܘ، ما شاء الله. ܝܥܢܝ، ܐܕܘ ܒܝ ܩܡܝܪܐ ܟܘܡܚܘܝܢܘ، ܐܡܐ ܐܝܢܐ ܩܐ ܒܝ ܥܝܢܘ، ܒܠ ܟܠ 50 ܟܝܠܘܡܬܪܐ ܕܟܝܒܐ ܚܕ ܚܘܙܐ. ܐܢܐ ܩܐ ܐܘ ܩܕܝܫܢܘ حقيقة ܥܘܡܪܐ ܠܘ ܟܘܕܥܝܢܐ ܠܗ ܡܝܕܥܢܘܬܘܟ ܕܝ ܗܕܐ ܠܬܠܢ. ܐܢܐ ܩܐ ܟܘܡܬܝܩܢܘ ܓܠܒܐ ܥܬܝܩܘ ܝܘ. ܐܢܐ ܩܐ ܐܝ ܗܘܐ، ܐܢܐ ܩܐ ܥܠܘܩ ܛܘܪܘ. ܕܘܡܢܘܟ ܙܟܝ. ܐܘܢܘ ܟܘܡܢܘ ܬܘܝܐ ܗܪܟܐ ܩܘܒܘ، ܐܘ ܟܝܬ ܢܘܩܘܫܘ ܝܐ ܡܢܪܬܘ. ܬܘܝܐ، ܝܥܢܝ ܬܫܒܗܘܐ ܚܘܪܐ ܕܘ ܟܠܐ ܗܪܟܐ. ܝܥܢܝ ܐܕܘ ܟܣܝܡܝܢܐ Kritik، ܐܘ Kritik ܢܘ، إن شاء الله ܬܘܝܐ ܝܘܬܪܘܢܘ، ܝܥܢܝ ܬܘܝܐ ܡܕܐ ܠܝ تحديث ܩܘܡܢ. ܬܘ ܗܪܟܐ ܟܒܝܟܐ، ܬܘ ܡܬܢ ܘܟܝܟܐ. ܚܘܪ ܟܠܐ ܨܠܝܒܐ ܗܪܟܐ ܬܘܝܐ ܩܘܒܘ ܝܐ ܢܘܩܘܫܘ. ܐܡܐ ܒܘ ܬܥܡܝܪܢܐ، ܒܠܟܝ ܐܠܘܬ ܨܘܒܐ ܕܣܝܡܝ. ܫܒܩܘܢܘ، ܡܕܥܢܘܬܘ ܓܠܒܐ ܪܘܚܬܘ ܠܬܠܢ ܥܠ ܐܝ ܩܪܝܬܘ. ܥܠ ܐܘ ܡܝܟܠ ܕܝܡܢܐ ܘܫܪܫܝܕܐ ܡܪܟܐ، ܐܡܐ ܐܘܠܢܐ ܩܐ ܟܘܬܠ ܗܪܟܐ. ܗܝ ܗܘ ܡܢ ܝܘ ܩܕܝܫܘ ܠܘܓܕܢܘ. ܟܘܡܢܘ ܠܐ ܥܠܝ ܡܕܐ ܟܦܪ ܒܝ ܟܠܝ ܚܘܬܘܟܘ ܠܗܪܟܐ. ܚܙܝ ܘܦܪܘ ܘܚܙܝ ܡܪܝ ܣܛܝܦܢܘܣ، ܠܘܓܡܢ ܕܡܘܬܘ. ܬܘܕܝ. ܬܘܕܝ ܝܠܘܟ. ܝܥܢܝ ܠܐ ܟܦܪ ܒܝ ܬܢܝ ܝܘܚܣܐ ܐܣܪܝܘܝ. ܐܣܪܝܘܝ ܟܠܗ. ܓܠܒܐ ܫܦܝܪܘ. ܡܝܟܠ، ܐܕܘ ܐܘܠܢܐ ܩܐ ܟܘܬܬܢܐ ܩܚܪܬ ܕܘܡܢܘܟ. ܐܕܘ ܟܬܐ ܕܗܪܟܐ، ܟܘ ܚܘܙܐ ܕܐܝ ܩܪܝܬܘܟ ܕܒܒܘܢܘܟ، ܓܕܘܢܘܟ، ܕܐ ܓܕܐ ܓܕܝܕܘܟ. ܡܟܘ، ܡܢ ܢܩܫܐ ܟܘܬܠܘܟ؟ ܠܒܠ ܕܚܟܘ ܡܦܬܚ. ܘܟܘܡܢܘ ܒܨܪ ܦܓܝܟܬܐ ܢܩܚܪܬ ܐܝܫܟܘܪܐ ܟܕܘܣܝܢܐ. ܘܒܣܝܡܘ ܗܪܟܐ. ܚܙܝ ܠܘ ܛܘܪܐ ܘحياة. ܚܠ ܟܘܡܢ ܕܡ ܗܝܟ. ܟܘ ܡܦܬܚ ܠܒܐ، ܟܘ ܡܘܝܬ ܫܝܢܐ ܒܫܠܘܡܐ ܡܪܝܡ. ܐܝ. ܠܘ ܗܘ ܐܘ ܡܝܟܠ ܣܝܡܠܗ، ܗܝܐ ܟܘܝܐ ܒܗܢܓܠܘ، ܒܗܘܠܢܕܐ ܥܘܡܪ ܕܘܗܪ، ܡܫܓܠ ܥܡ ܐܝ ܩܪܬܘ، ܡܚܬ ܠܗ ܦܬܟܪܐ ܕܥܡܪܐ، ܠܘܙܡ ܛܒܝ ܥܡ ܐܝ ܩܪܬܘ، ܣܝܡܘ ܡܝܕܢܘ، ܡܚܬܝ ܠܗ ܒܣܝܦܘܩܘ، ܒܚܝܠܘ ܕܐܠܘܗܘ، ܗܝܕܝ ܗܝܕܝ ܐܩܪܝܐ ܘܣܝ ܗܘܚܐ. ܕܡܝܢܐ ܗܘ ܙܢܐ ܠܐ ܒܚܪܐ، ܕܘܬ ܢܩܚܝ ܛܘܪ ܥܒܕܝܢ، المهم ܗܘܝܘ. ܐܕܝܟܐ، ܐܚܝܘܢ، ܡܕܐ ܓܠܒܐ ܡܦܨܚܘܢܘ ܝܘܣܝ. ܟܘܡܢܘ ܐܘ ܫܩܘܩܢܘ ܒܪܝ ܟܡܘ ܫܢ̈ܐ ܐܬܝ ܘܝܢܐ، ܠܐ ܬܒܣܝܡܘ، ܐܕܘ ܣܡܐ ܟܠ ܡܕܐ. Pflaster، ܐܘ ܟܝܬ Parketage. ܗܪܟܣ ܠܘܓܕܢܐ ܡܢܘ، ܐܢܫ̈ܐ ܒܬ ܩܒܘܪܐ. ܐܢܐ ܡܢ ܝܢܘ، ܠܘ ܟܕܘ ܠܘ. ܐܢܐ ܩܒܪܘ، ܠܘܓܕܢܘ ܝܘ ܡܕܐ. ܩܒܪܐ ܕܝܪܐ ܣܝܠܢܐ، ܬܐ ܡܝ ܟܦܪ ܒܝ ܡܫܓܘܠܝܢܐ، ܕܠܘ ܡܫܓܘܠܝܢܐ ܡܕܐ ܐܓܠܝܫ. ܗܢܝ ܩܒܪܝܢܐ ܐܡܐ ܗܘ ܠܐ ܥܠ ܟܕܝܘ ܡܕܐ ܕܝܠܘܢܘ، ܝܥܢܝ ܡܕܐ ܠܐ ܬܝܘܟ ܕܚܪܝܢܐ، ܡܕܐ ܪܒܬܪܝܘ. ܒܠܟܝ ܟܝܬܘ ܕܘ ܟܦܪ ܒܝܟܘ ܦܪܓܝ ܐܠܢ، ܒܠܟܝ ܡܕܥܝܠܢ ܛܘ. ܐܢܐ ܩܐ ܟܡܓܪܒܝܢܐ، ܟܝܟܐ ܘܐ ܣܝܙܢܘ ܠܐ ܦܘܫ ܩܘܩܘ ܘܐ، 100ܢܐ 5 دقة، 10 دقة، دائما عمليبن كوي فصيحويو، ܘܐܕܝܘܡ ܡܣܐ ܒܝ ܨܢܝܬܐ ܟܝܒܢ ܡܬܚܢܝܢܐ ܠܗ ܒܕܐ ܟܦܪ ܒܝܗ، ܕܚܘܙܢܝ ܫܡܫܬܐ، ܟܘܕܥܝܢܐ ܒܘܪܝܦܝ ܥܘܕܘ. يعني حقيقة ܒܘܪܝܦܝ ܡܛܪܘ، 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 ܡܛܪܘ. ܗܪܟܐ ܫܡܫܘ، ܫܡܫܘ، ܫܡܫܘ. ܐܢܩܐ ܟܝܬܘܢ ܩܘܪܘܢܐ، ܩܘܪܘܢܐ، ܗܢܝ ܣܕ ܚܘܠܡܢܘ ܠܐ ܟܗܝܘܐ ܟܠܗ ܒܝ ܨܢܝܬܐ. ܘܐܕܝܘܡ ܡܣܐ ܐܙܢܐ ܠܘ ܩܕܝܫܘ، ܥܒܝܪܢ ܡܢܩܣ ܡܝܠܢ ܫܡܥܐ ܥܠ ܐܝ ܪܘܚܘ ܕܐ ܥܢܝܕܐ. ܘܚܘܠܡܢܘ ܠܐ ܟܗܝܘܐ، ܟܬܘܝܠܢ ܒܘ ܣܡܐ ܦܪܨܘܦܐ ܡܝܩܪܐ. ܐܢܩܐ ܐܝ ܘܠܝܬܝܘ ܡܟܡܠܘܠܢ. ܩܐ ܫܠܘܡܐ ܐܒܪܗܝܡ ܩܘܪܕ. ܗܘ ܚܝ ܐܒܪܗܝܡ، ܒܣܝܡܘ ܘܬܪܘ ܓܠܒܐ. ܣܝܕܐ، ܟܠ ܚܐ ܟܘܡܪ ܝܩܪܝ ܬܝܕܐ. ܚܒܪܟ ܝܘ، ܐܘ ܚܒܢܘ ܟܝܟܐ ܚܘ ܢܫܢܐ، ܟܘܕܥܬ. ܫܘܓܠܐ ܕܐ ܚܢܟܐ ܣܢܐ ܩܘܣܐ ܓܠܘܙܡ. ܓܕܝ، دائما ܗܘܝܢܐ ܓܕܝ، ܠܓܠܘܙܡ، ܗܘ ܚܐ ܢܩܘܣܐ، ܗܘ ܚܐ ܕܚܘܫܢܝܢܐ ܣܬܐ. ܗܐ؟ ܓܐ ܕܝܩܪܝܬܘܣ ܠܗ ܐܝܢܐ ܩܐ ܐܘܢܬܢܐ ܕܠܘ ܓܘܪܐ ܫܒܩܘܢܐ ܡܥܕܘܒܐ، ܘܡܕܐ ܕܘܬܐ ܡܝܢܢ ܟܣܝܡܝܢܐ. ܐܢܩܐ، ܬܘܚܘ. ܐܢܩܐ ܒܘ ܫܟܠܢܘ ܣܬܐ. ܒܫܝܢܘ ܒܫܠܘܡܘ ܠܘ ܥܙܝܙ، ܠܘ ܥܙܝܙ ܟܠܝܟ، ܟܬܝܘ ܡܝܩܪܬܘ ܒܓܕܘ. ܒܫܝܢܘ ܒܫܠܘܡܘ. ܟܠܐ ܟܘܡ ܫܠܘܡܐ ܠܐ ܟܦܪ ܒܝܗ ܟܠܗ. ܐܝ ܡܕܪܫܬܘ. ܝܐ. ܐܝ ܟܦܪ ܒܣܬܐ ܕܠܘܝܢܘ ܫܫ، ܟܬܐ ܟܘܗܢܐ ܩܫܘ ܝܘܚܢܢ ܐܓܪ، ܘܩܫܘ ܟܢܥܢ ܒܘܕܩ، ܩܫܘ ܐܚܪܢܐ ܗܘ ܩܡܘ ܕܡܠܝ ܟܘܝ ܒܪܘܟܣܠ، ܕܠܘܝܢܘ ܫܫ، ܘܐܚܪܢܐ ܒܓܝܣܢ، ܩܫܘ ܟܢܥܢ ܒܘܕܩ. ܘܡܕܐ ܕܗܘ ܚܐ ܟܘܕܥܝܢܐ. ܒܠܟܝ ܟܝܬ ܙܕ ܠܘ ܟܘܕܥܝܢܐ، ܐܡܐ ܡܕܐ ܗܢܝ ܕܟܘܕܥܝܢܐ ܩܬܢܐ ܡܝܥܝܢܘ ܗܘ ܚܢܐ. ܗܪܟܐ ܣܬܫ ܩܘܩܬܝܢܝ ܘܩܕܝܫܬܐ، ܣܡܝܚܬܘ ܦܘܬܣ ܝܨܝܒܐ. ܙܟܝ، ܗܬ ܡܟܡ ܕܥܠ ܝܩܪܝܬܬܐ. ܐܝ ܕܪܒܘ ܡܥܓܒ ܠܘܟ؟ ܟܡܘ ܟܘܪܐ ܐܬܬܘ ܠܥܕܘ؟ ܐܬܝܢܐ ܗܢܝ ܥܡܢܐ ܩܐ ܚܡܫ ܟܘܪܐ ܐܬܝܢܐ ܠܗܪܟܐ. ܟܘܬܝܢܐ ܟܘܢܐ ܩܐ ܡܕܝܢܐ ܩܘܠܝܘܝܐ ܡܘ مختار ܕܘܝ ܥܡ ܒܝܕܬ ܚܡ ܕܣܝܪܝ ܡܕܠܢ ܦܬܚ ܠܢ ܐܘ ܩܕܝܫܬܐ ܓܠܒܐ حقيقة ܒܣܝܡܘ ܝܘ ܩܕܝܫܘ. ܪܘܝܚܘ ܒܣܝܡܘ ܝܘ. ܘܕܡܢܘܟ ܟܠ ܚܐ ܟܘܪܘܚܡ، ܝܩܪܝ ܬܝܕܐ ܕܐܘܬܐ. ܟܠܘ ܒܪܐ ܙܝܕܘܟ ܟܘܡܪ ܗܘ ܫܠܘܡܐ ܠܥܡܝ ܘܙܟܝ ܘܡܪܬܝܢ. ܐܢܩܐ. ܛܒܝ ܟܠܐ، ܢܡܝܢܐ ܐܫܩܘܩܐ ܗܪܟܐ. ܟܝܬ ܣܘܐܠ ܚܝܘܢ ܓܠܒܐ، ܡܘܚܣܬܐ. ܒܘ ܫܟܠܢܘ ܓܘܪܢ ܬܘܚܣܬܐ ܟܘ ܫܘܒܣܬܐ ܘܫܩܘܩܘ. حقيقة ܗܘ ܡܕܢܘ ܥܪܒܐ ܠܝܒܗ ܚܐ ܫܘܒܐ ܗܪܟܐ ܠܘ؟ ܗܪܟܐ ܠܝܒܗ، ܡܚܬܠܐ ܒܝ دولة ܗܪܟܐ ܐܘܢܘ. ܬܘܕܝ ܣܓܝ ܟܘܙܝܢܐ، Wie geben uns Mühe. ܐܝ ܐܠܝܙܒܬ ܣܝ، ܐܝ ܒܪܬܘ ܕܘܒܪܘ ܕܚܘܠܝ، ܕܓܪܘܢܐ ܘܒܪܨܡܘ ܓܘܢܕܘܙ. ܒܫܝܢܘ، ܐܠܗܐ ܕܘܒܐ ܚܘܠܡܢܘ ܠܒܒܟ ܘܠܝܡܟ. ܬܘܕܝ ܣܓܝ ܐܒܪܗܝܡ، ܫܠܘܡܐ ܐܠܟܘܣܬܝ. ܗܪܟܐ ܒܣܬܐ. ܐܕܝܘܡ ܒܝܩܪܝܬܬܐ ܣܪܝܘܝ ܟܝܬܘ ܬܡ ܗܘ ܒܘ ܟܦܠܟܐ ܗܘ ܟܘ ܚܙܘܬܘ ܗܘ ܕܘ ܩܒܠ. ܗܘ ܚܐ ܣܪܝܘܝ ܟܘ ܡܬܝܩܢܘ ܡܢ ܐܠܡܢܝܐ ܐܫܡܗ ܓܒܪܝܐ، ܣܡܠܗ ܠܗ ܟܦܠܟ. ܘܡܕܐ ܐܚܪܢܐ ܣܪܝܘܝ ܗܪܟܐ ܠܘ ܗܢܐ ܠܗ، يعني ܠܘ ܡܥܡܠܗ، ܒܘ ܚܝܠܘ ܕܐܠܗܘ إن شاء الله. ܣܝܡܝ. ܘܚܕܟܡ ܦܪܓܥ ܠܢ، ܘܫܝܢܐ ܒܟܪܕܝܕܐ، ܪܒܘ ܢܥܝܡܐ. ܘحقيقة ܛܘܪ ܥܒܕܝܢ ܠܓ ܡܣܘܥܡܝܢܐ، ܛܘܪ ܥܒܕܝܢ ܒܣܡܬܘ ܝܘ، ܕܝܡܢ ܘܕܒܒܢ ܝܘ، يعني، ܐܘ ܥܦܪܝܕܢ ܝܘ، ܘܛܢܝܕܢ ܝܘ، حتى ܘܚܕ ܟܘܬܐ ܠܗ ܫܒܬܘ ܬܪܬܝ ܬܠܬ، ܟܘܬܢ ܒܘ ܚܝܠܘ ܕܐܠܗܐ ܣܪܝܘܝܕܢ ܟܘ ܕܥܪܝ ܗܝܕܝ ܗܝܕܝ ܟܘܬܢ. ܓܠܒܐ ܗܢܘ ܣܝܡܝܕܐ ܐܝܠܢ ܣܪܝܘܝ ܓܠܒܐ ܛܒܘ ܝܘ، ܟܬܝܢܐ ܠܐ ܩܕܝܫܐ ܙܝܪܝܢܢ، ܘܟܬܝܢܐ ܠܐ ܩܪܝܘܬܝܕܢ، ܠܐ ܩܪܝܘܬܢܝ ܟܠܗ ܕܝܕܢ. ܐܝܢܐ ܩܕܝܫܘ ܕܙܢ ܟܠܗ ܕܝܕܢ. ܓܠܒܐ، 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 ܬܝ. حقيقة ܐܝ ܟܦܪܒܐ ܥܠܝܬܘ ܒܣܡܬܘ ܛܘܪܝܕܐ. ܕܝܟ ܡܣܡܥ ܡܘ ܦܐܪܘ ܓܝܕܐ. ܩܪܝܒܘ ܠܡܪܝ ܓܒܪܝܐܝܠ ܣܬܝ. ܩܪܝܬܘ ܠܡܪܝ ܓܒܪܝܐܝܠ ܝܘ. ܩܠܗ ܕܡܝܢܐ ܒܘ ܩܕܝܫܘ، ܐܝܢܐ ܩܕ ܡܪܟܐ ܕܟܐ ܚܘܙܘܕ ܠܗ، ܡܪܝ ܣܬܝܦܢܘܣ. ܐܘܢܐ ܟܐ ܡܬܝܩܢܘ ܬܘܝܗ ܩܘܒܘ، ܝܢܘ ܩܘܫܘ، ܢܪܬܘ، ܡܕܐ ܒܘ ܫܟܠܐܘ ܬܘܝܗ ܕܫܒܗܘܐ ܕܡܝܢܐ ܡܐ ܠܪܘܠ. ܚܕ ܥܘܒܠܐ ܝܟ ܣܪ ܕܚܘܙܐ ܐܘܢܐ ܩܘܫܘ. ܕܡܝܢܐ ܕܡܐ ܫܠܡܘܢܐ ܣܬܝ ܟܕ ܗܪܟܐ ܣܬܝ ܟܝܬܘ. ܕܡܝܢܐ ܚܘܪܟܬܐ ܗܪܟܐ ܒܘ ܫܟܠܐܘ ܡܢܘܪܐ. ܐܢܐ ܩܐ ܕܡܝܢܐ ܕܝ ܥܝܬܘ ܒܘ ܫܟܠܐܘ ܛܒܝ ܟܬܐ ܣܘܚܬܘ ܬܪܘܡ ܡܚܕܝܠܐ ܒܣܝܦܘܩܘ، ܘܒܘ ܚܝܠܘ ܕܠܘ ܐܝ ܦܪܘܓܬܐ، ܒܠܟܝ ܟܝܬܘ ܡܗܝܡܢ̈ܐ ܥܬܝܪ̈ܐ ܒܝܢܐ ܟܦܪܒܐ ܕܡܝ ܚܝܪ ܕܡܝ ܬܝܕܢ ܐܥܠܢ. ܘܡܕܢܘ ܢܩܘܬܐ ܟܝܬܘ ܒܝܢܐ ܣܘܪܝܝܕܢ. ܐܡܐ ܕܘܢܐ ܢܩܘܬܐ ܚܩ ܠܘܙܡ ܡܘܚܐ ܦܣ ܠܛܝܙܐ ܕܚܩܢܐ ܡܪܡܫ، ܐܢܐ ܩܐ ܡܐ ܕܘܢܢܝ ܒܘ ܐܠܡܢܝ، ܟܡܝ ܢܩܘܬܐ ܐܝܢ ܐܫܬܚܬ ܓܒܢ ܒܣܪ ܚܩ ܟܘ ܫܘܓܠ، ܐܢܐ ܩܐ ܒܡܐ ܕܘܢܢܝ ܒܠܟܝ ܘܒܝܢܐ ܪܩܫܐ، ܐܘ ܚܕ ܡܕܐ ܒܠܟܝ ܕܘܡܪ ܚܕ ܡܬܦܟܪ ܒܘ ܡܕܢܘ، ܐܢ ܫܐ ܐܠܗ ܒܘ ܚܝܠܘ ܕܠܘ ܡܕܢܘ ܬܘܐ. ܐܢܐ ܩܐ ܗܘܚܐ، ܐܘ ܒܝܬ ܗܪܟܐ ܣܬܝ ܟܘ ܡܘܚܬܪ، ܐܘ ܡܕܐ ܕܟܘܕܥܝܢܐ ܡܐ ܟܦܪܒܝܐ، ܐ ܟܦܪܒܝܐ، ܐܘ ܡܘܚܬܪܬܐ ܓܠܒܐ ܕܡܝܢܐ ܚܡܝܡܘ ܒܣܝܡܘ ܥܡ ܣܘܪܝܝܐ ܝܘ. ܚܩܬܢ ܥܡ ܚܒܘܠ ܟܝܬܘ ܩܪܝܘܬܐ ܠܐ ܬܝܘ ܡܕܐܘ، ܐܡܐ ܗܪܟܐ ܟܝܬܘ ܡܕܐܘ، ܘܥܡ ܕܝܪܘ ܣܬܝ ܓܠܒܐ ܛܘܝܢܐ ܗܪܟܐ ܡܘܚܬܪ، ܐܘ ܡܕܐ ܕܟܘܕܥܝܢܐ. ܐܝܢܐ ܩܐ ܐܝ ܐܪܥܘ ܠܘ ܝܢܘ ܫܫ. ܐܝܢܐ ܩܐ ܡܛܝܘܐ ܠܘ ܐܘܪܘܦܐ، ܕܝ محكمة ܐܘܪܘܦܐ ܦܪܠܡܢܬ، ܗܪܟܐ ܬܡܐ ܥܠܢ ܐܪܥܘܬܐ ܕܡܪܝ ܓܒܪܝܐܝܠ، ܗܪܟܐ ܚܕܘܪܝ ܐ ܓܝܪ̈ܢܐ ܕܡܪܝ ܓܒܪܝܐܝܠ ܗܢܘܐ، ܝܥܢܝ ܩܪܝܘܬܐ، ܐ ܡܘܚܬܪ ܗܢܘܐ ܚܩ ܪܫܝܕܬܐ، ܘܕܝ ܟܦܪܒܐ ܬܢܐ ܐܘ ܡܕܐ ܕܟܘܕܥܢܘ، ܒܠܟܝ ܦܘܕܘ ܝܘ ܡܝܢܝ، ܗܝ ܬܢܐ ܐܘܡܪ ܠܘ، ܐܘܢܘ ܕܡܝܢܐ ܐܘ ܡܕܐ ܕܟܡܘܬܘ ܠܐ ܬܝܘ ܒܕܘܟܬܘ. ܐܢܐ ܩܐ ܠܘܟܐ، ܥܘܡܪ ܒܝܬܐ ܕܟܠ ܦܪܨܘܦܘ، ܕܘ ܡܕܢܘ ܕܡܝܢܐ ܕܟܘ، ܝܥܢܝ ܡܪܕܘܬܐ ܕܣܘܪܝܝܐ ܠܘ ܟܒܥܝ ܟܡܠܝܠܐ. ܗܘܚܐ، ܕܡܝܢܐ ܟܪܝܘ ܚܠܝܘ ܒܘ ܫܟܠܐܘ. ܙܟܝ ܟܬ ܡܕܐ ܥܠܗ ܒܘܩܕܡܬ. ܫܝܢܐ ܒܟܝܦ ܕܣܘܪܝܝܐ ܕܒܝܬܘ ܟܘܠܐ ܘܕܟܦܪܒܝܐ ܓܠܒܐ، ܬܢܟܣܝ ܣܡܐ ܘܩܕܝܫܬܐ، ܕܟܘܬܢ ܗܪܟܐ ܚܩܬܢ ܟܦܪܒܐ ܐܘܢܘ ܡܐ ܥܓܒܘܠܝ. ܘܐܡܐ ܫܠܡܘܢܐ ܓܠܒܐ ܡܡܢܘܢܐ ܡܐ ܣܘܪܝܝܕܢ، ܐ ܣܘܪܝܝܕܢ ܣܝ ܡܡܢܘܢܐ ܡܢܗ، ܚܩܬܢ ܡܕܐ ܗܢܘ ܓܠܒܐ ܡܕܐ ܛܘܘ ܝܘ. ܟܘܬܝܢܐ ܘܚܕ ܟܘ ܡܝܩܪܝܠܢ ܘܟܘܠܢ ܡܘܪܘ، ܝܥܢܝ، ܟܕ ܟܬܢܐ ܡܝ ܟܦܪܒܐ ܩܘܠܢ ܡܘܪܘ ܡܘܚܬܪ ܘܓܡܥܬܐ ܓܠܒܐ ܡܝܩܪ ܐܚܢܐ ܘܐܚܢܐ ܣܝ ܡܝܩܪܠܢ ܐܝ ܟܦܪܒܐ، ܘܒܚܛܪ ܕܬܟܘ، ܘܐܠܗ ܡܣܥܕܟܘ. ܟܠܐ ܕܘܡܢܘ ܒܪܝ ܡܬܚܬܡܝܢܐ ܬܚܪܣܬܘ، ܟܠܐ ܚܡ ܝܩܪܘ ܚܒܝܒܘ ܥܠܝܒܢ. ܐܘ ܓܝܘܪܓܝܣ ܐܘ ܓܘܪ. ܐܢܐ ܕܒܥܒܕܠܐ ܟܠܐ ܟܘܟܘܬܘ ܘܫܠܘܡܐ ܠܛܘܪ ܥܒܕܝܢ. ܘܐܠܟܘ ܠܩܕܝܫܐ ܕܡܪܝ ܣܬܝܦܢܘܣ ܒܓܘ ܬܪܣܠܘ. ܐܢܐ ܩܐ ܒܓܘ ܬܪܣܠܘ ܣܬܝ ܟܝܬܘ ܡܪܝ ܣܬܝܦܢܘܣ، ܥܠ ܫܡܐ ܕܘ ܩܕܝܫܢܘ، ܘܒܪܝ ܫܬܘ، ܐܝ ܫܬܐ ܐܝܕܐ ܒܪܝ ܫܬܘ ܢܩܠܘܐ ܘܢܘܚ ܢܦܫܘ ܡܚܣܝܢܐ ܒܨܠܘܬܐ ܐܝܕܐ ܩܫܘ ܣܠܝܡܢ ܒܓܠܘ، ܐܝ ܡܕܒܪܘܐ، ܐܝ ܥܝܬܘ ܕܡܪܝ ܣܬܝܦܢܘܣ. ܐܕܝܘܡܐ ܕܡܝܢܐ ܟܘܗܢܐ ܗܘܠܘܕܘ ܠܝܬ، ܐܢܐ ܩܐ ܗܢܟܣܐ ܒܘ ܚܝܠܘ ܕܠܘܗܘ ܘܐܠܗ ܥܠ ܚܝܦܘ ܟܘܗܢܘ، ܘܒܘ ܫܟܠܐܘ ܐܝ ܓܡܥܬܐ ܣܬܝ، ܕܡܝܢܐ ܥܝܬܬܐ ܣܬܝ ܡܪܝ ܣܬܝܦܢܘܣ ܥܠ ܐܘ ܩܕܝܫܘ ܕܗܪܟܐ ܐܫܡܐ ܕܝ ܟܦܪܒܐ ܡܪܝ ܣܬܝܦܢܘܣ. ܐܢܐ ܩܐ ܒܘ ܫܟܠܢܘ، ܚܬܡܝܢܐ ܬܚܪܣܬܘ، ܟܘ ܛܠܒܝܢܐ ܠܟܠ ܦܪܨܘܦܘ ܕܡܦܪܓܐ ܫܠܘܡܐ ܘܩܘܪܐ، ܐܝ ܚܘܒܘ ܕܡܘܪܢ ܗܘܝܐ ܥܡܝܟܘ ܘܫܠܘܡܐ ܠܟܠܟܘ. ܐܝܘ، ܐܝ. ܬܡܡ، ܫܠܘܡܐ ܘܩܘܪܐ ܠܟܠܟܘ. ܐܠܗ ܥܡܝܟܘ.